Hello and welcome back to Assyrian Speech Course 2. In this video, which is video 8 or part 8 from lesson 1, we will do exercises 17 and 18. Now, in exercise 17, you will change my sentence to questions. For example, I will say, ܩܕܡ ܬܪܥܐ ܐܝܬ ܚܕ ܐܢܫܐ ܣܒܐ. And then you will ask, ܐܝܬ ܚܕ ܐܢܫܐ ܣܒܐ ܩܕܡ ܬܪܥܐ؟ Or ܐܝܬ ܩܕܡ ܬܪܥܐ ܚܕ ܐܢܫܐ ܣܒܐ؟ Both are correct, so it depends which one you prefer. ܓܘ ܒܝܬܐ ܐܝܬ ܚܕ ܦܬܘܪܐ. ܐܝܬ ܓܘ ܒܝܬܐ ܚܕ ܦܬܘܪܐ. ܥܠ ܦܬܘܪܐ ܐܝܬ ܚܕ ܟܬܒܐ ܛܝܡܢܐ. ܐܝܬ ܥܠ ܦܬܘܪܐ ܚܕ ܟܬܒܐ ܛܝܡܢܐ. ܥܠ ܓܘܕܐ ܐܝܬ ܚܕܐ ܨܘܪܬܐ ܫܦܝܪܬܐ. ܐܝܬ ܥܠ ܓܘܕܐ ܚܕܐ ܨܘܪܬܐ ܫܦܝܪܬܐ. ܬܡܐ ܐܝܬ ܚܕ ܠܚܡܐ ܚܘܪܐ. ܐܝܬ ܬܡܐ ܚܕ ܠܚܡܐ ܚܘܪܐ. ܓܘ ܡܐܢܐ ܐܝܬ ܚܕܟܡܐ ܒܘܫܠܐ ܒܣܝܡܬܐ. ܐܝܬ ܓܘ ܡܐܢܐ ܚܕܟܡܐ ܒܘܫܠܐ ܒܣܝܡܬܐ. ܥܠ ܓܘܕܐ ܐܝܬ ܚܕ ܡܘܡܐ ܥܟܘܡܐ. ܐܝܬ ܥܠ ܓܘܕܐ ܚܕ ܡܘܡܐ ܥܟܘܡܐ. ܓܘ ܒܝܬܐ ܐܝܬ ܚܕ ܒܝܬ ܚܒܩܐ. ܐܝܬ ܓܘ ܒܝܬܐ ܚܕ ܒܝܬ ܚܒܩܐ. ܥܠ ܦܬܘܪܐ ܐܝܬ ܚܕ ܡܐܢܐ ܣܦܝܩܐ. ܐܝܬ ܥܠ ܦܬܘܪܐ ܚܕ ܡܐܢܐ ܣܦܝܩܐ. ܩܕܡ ܬܪܥܐ ܐܝܬ ܚܕܐ ܒܪܬܐ ܦܪܢܣܝܬܐ. ܐܝܬ ܩܕܡ ܬܪܥܐ ܚܕܐ ܒܪܬܐ ܦܪܢܣܝܬܐ. ܓܘ ܨܠܬܐ ܐܝܬ ܚܕ ܟܡܬܪܐ ܚܠܝܐ. ܐܝܬ ܓܘ ܨܠܬܐ ܚܕ ܟܡܬܪܐ ܚܠܝܐ. ܓܘ ܡܐܢܐ ܐܝܬ ܚܕ ܚܒܘܫܐ ܒܣܝܡܐ. ܐܝܬ ܓܘ ܡܐܢܐ ܚܕ ܚܒܘܫܐ ܒܣܝܡܐ. ܒܬܪ ܐܝܠܢܐ ܐܝܬ ܚܕܐ ܛܠܢܝܬܐ ܐܪܝܟܬܐ. ܐܝܬ ܒܬܪ ܐܝܠܢܐ ܚܕܐ ܛܠܢܝܬܐ ܐܪܝܟܬܐ. ܥܠ ܓܪܐ ܐܝܬ ܚܕܟܡܐ ܬܠܓܐ ܦܫܝܪܐ. ܐܝܬ ܥܠ ܓܪܐ ܚܕܟܡܐ ܬܠܓܐ ܦܫܝܪܐ. ܓܘ ܕܪܬܐ ܐܝܬ ܚܕܟܡܐ ܡܝ̈ܐ ܫܚܬܢ̈ܐ. ܐܝܬ ܓܘ ܕܪܬܐ ܚܕܟܡܐ ܡܝ̈ܐ ܫܚܬܢ̈ܐ. ܓܘ ܥܘܡܪܐ ܐܝܬ ܚܕ ܩܫܝܫܐ. ܐܝܬ ܓܘ ܥܘܡܪܐ ܚܕ ܩܫܝܫܐ. Now, in exercise 18, you are expected to distinguish between object, animals, and people and ask questions accordingly. For people, you will use ܡܢ, who. And for animals and objects, you will use ܡܘܕܝ, what. For example, if I say there's a chair in the home, ܓܘ ܒܝܬܐ ܐܝܬ ܚܕ ܟܘܪܣܝܐ, you should ask what is there in the house. ܡܘܕܝ ܐܝܬ ܓܘ ܒܝܬܐ؟ Or ܓܘ ܒܝܬܐ ܡܘܕܝ ܐܝܬ؟ But if I say there's a young man at the door, ܩܕܡ ܬܪܥܐ ܐܝܬ ܚܕ ܥܠܝܡܐ, then you should ask ܡܢ ܐܝܬ ܩܕܡ ܬܪܥܐ؟ Or ܩܕܡ ܬܪܥܐ ܡܢ ܐܝܬ؟ Who is at the door? So you can Choose any of these two. So ask questions using who or what. ܠܐܟܐ ܐܝܬ ܚܕ ܩܢܛܝܦܐ ܕܥܢܒ̈ܐ ܫܥܘܬܢ̈ܐ. ܡܘܕܝ ܐܝܬ ܠܐܟܐ؟ ܥܠ ܦܬܘܪܐ ܐܝܬ ܚܕܐ ܦܢܩܝܬܐ ܚܠܡܬܐ. ܡܘܕܝ ܐܝܬ ܥܠ ܦܬܘܪܐ؟ ܓܘ ܒܝܬܐ ܐܝܬ ܚܕܐ ܣܒܬܐ ܡܪܝܥܬܐ. ܡܢ ܐܝܬ ܓܘ ܒܝܬܐ؟ ܒܬܪ ܐܝܠܢܐ ܐܝܬ ܚܕܐ ܩܛܘ ܙܥܘܪܬܐ. ܡܘܕܝ ܐܝܬ ܒܬܪ ܐܝܠܢܐ؟ ܥܠ ܟܬܒܐ ܐܝܬ ܚܕ ܩܠܡܐ. ܡܘܕܝ ܐܝܬ ܥܠ ܟܬܒܐ؟ Please note here, line 17, that ܩܠܡܐ should be with ܦܬܚܐ on ܩܘܦ. That's a typing error here. ܒܬܪ ܬܪܥܐ ܐܝܬ ܚܕ ܫܒܒܐ ܛܒܐ. ܡܢ ܐܝܬ ܒܬܪ ܬܪܥܐ؟ ܩܕܡ ܬܪܥܐ ܐܝܬ ܚܕ ܙܘܓܐ ܣܐܘܢ̈ܐ. ܡܘܕܝ ܐܝܬ ܩܕܡ ܬܪܥܐ؟ ܓܘ ܕܪܬܐ ܐܝܬ ܚܕ ܩܝܡܐ ܩܝܢܐ. ܡܘܕܝ ܐܝܬ ܓܘ ܕܪܬܐ؟ ܒܬܪ ܬܪܥܐ ܐܝܬ ܚܕ ܒܢܝܩܐ ܥܟܘܡܐ. ܡܘܕܝ ܐܝܬ ܒܬܪ ܬܪܥܐ؟ ܓܘ ܡܕܪܫܬܐ ܐܝܬ ܚܕ ܪܒܝ ܣܒܐ. ܡܢ ܐܝܬ ܓܘ ܡܕܪܫܬܐ؟ ܓܘ ܒܝܬܐ ܐܝܬ ܚܕ ܟܠܒܐ ܚܘܪܐ. ܡܘܕܝ ܐܝܬ ܓܘ ܒܝܬܐ؟ ܥܠ ܐܪܥܐ ܐܝܬ ܙܒܠܐ. ܡܘܕܝ ܐܝܬ ܥܠ ܐܪܥܐ؟ Thank you for watching. Goodbye.